အကျာဒျာႏ ဗွေႏ။ နီဗွေႏ ဗွေႏတောႏမဉ်ႏနုဲင်းမုဲင် ဗွေႏ။ ဗွေႏစင်ꩻ ဗွေႏစောနဝ်ꩻ ဟဲ့ꩻမဉ်ႏဒျာႏ ဗွေႏစင်ꩻသုမန နုဲင်းနဝ်ꩻ သွူ။ နီဗွေႏ ကအုံအဝ်ႏဒါႏ ဇာတိရပ်ရာႏတွမ်ႏ နီဗွေႏကသတင်ꩻသွုံꩻဒါႏ ကျောင်ꩻနဝ်ꩻ ဒေါ့ꩻနယ် ဖေႏပါမွိုင်ꩻ။ ဗွေႏစင်ꩻ ဇာတိရပ်ရာႏနဝ်ꩻ ထွာဒျာႏ ဝေင်ꩻနယ်ႏပင်လောင်ꩻ အုံထီဗွာထင်ꩻ ဒုံလုဲင်းလောင်းတန်ကို သွူ။ ယိုခါတဲ့ ဗွေႏစင်ꩻ အဝ်ႏသတင်ꩻသွုံꩻချာဒျာႏ ဇာတိရပ်ရာႏ ကျောင်ꩻလုဲင်းလောင်းတန်ကို နုဲင်းနဝ်ꩻ သွူ။ နီဗွေႏ ကအဝ်ႏသတင်ꩻသွုံꩻဒါႏ ကျောင်ꩻချာကိုနဝ်ꩻ ယိုခါခဲ နီဗွေႏ ခွုမ်မာꩻလွေꩻ ထာꩻမာꩻတဲ့ ဒေါ့ꩻနယ် ဖေႏယင်းမွိုင်ꩻ။ ယိုခါနဝ်ꩻ ခွေသွဉ်း ဒုံဆောင်ရပ်ရာႏအတာႏ သွူ။ ကခွုမ်မာꩻလွေꩻဒါႏ ထာꩻမာꩻနဝ်ꩻ ထွာဒျာႏ ခမ်းသဲင်လာ လိုꩻပေႏအတာႏ ယဉ်ကျေးလိမ္မာ ဓမ္မစကူတွမ်ႏ လိတ်ပအိုဝ်ႏသွဉ်တန်ꩻ နုဲင်းနဝ်ꩻ သွူ။ နီဗွေႏ ကတွိုႏလွဉ်ဗာႏဒါႏ စွဉ်ထီဗွေသွဉ်တန်ꩻ နီသွံနီꩻ အတွင်ꩻယိုနဝ်ꩻ နီဗွေႏ သကို ခမ်းသားချက်အဝ်ႏနုဲင်းမုဲင်တဲ့ ဒေါ့ꩻနယ် ပါယင်းမွိုင်ꩻ။ အရီးသွတ်ꩻ အစဖနွားအနေနဝ်ꩻ မိဉ်ႏဖြေနဝ်ꩻ သွဉ်ပျော်ငါ သွူ။ ပွိုးတမုဲင် ပျော်နယ်တဲ့ ဗွေႏဆရာႏနောင်တောင်ꩻတွမ်ႏ စန္တာခမ်းရွုမ်း ဗွေႏသံဃာႏအစွိုꩻနဝ်ꩻ စွဉ်စူဝင်ꩻတဲ့ ကဗွောင်ဖေႏဒါႏ သွဉ်တန်ꩻ နုဲင်းနဝ်ꩻနဝ်ꩻ ခွန်အာရကေနပ်ငါ။ နုဲင်းယို သွဉ်တန်ꩻ နုဲင်းယိုနဝ်ꩻ သွဉ်းသီးတဲ့ ဒေါ့ꩻဗာႏယို တထင်ႏဖိုတဝ်းတဲင်တွော့ꩻ ကထင်ႏဗာႏ ဗွေႏသံဃာႏတောႏဖုံႏတဲ့ ရခွန်အာရ နုဲင်းနုဲင်းဒျာႏ ခွေသွဉ်းအကျောင်ꩻတဲ့ ရခံႏစာꩻဗာႏ နုဲင်းနဝ်ꩻ သွူ။ နီဗွေႏ ထွိုင်ႏတွိုႏထင်ႏလွဉ်ဗာႏ စွဉ်ထီဗွေသွဉ်တန်ꩻယိုတွော့ꩻ နီဗွေႏသ ထာꩻယူႏတွမ်ႏ ပွိုင်းလဲင်ႏနဝ်ꩻ ကွာလွေꩻဝင်ꩻနုဲင်းမုဲင်တဲ့ ဒေါ့ꩻနယ် ပါယင်းမွိုင်ꩻ။ ဗွေႏစင်ꩻ ထာꩻယူႏပွိုင်းလဲင်ႏတွမ်ႏ ယိုခါနဝ်ꩻ ကွာလွေꩻ နုဲင်းမုဲင်စနယ်တဲ့ ပွိုင်းလဲင်ႏနဝ်ꩻ သွဉ်းနဝ်ꩻ ရွူငါ။ အလိုꩻဒေါ့ꩻကိုတဲ့ ဒေါ့ꩻဗွိုန်တဝ်း၊ အလိုꩻရီကိုတဲ့ ရီဗွိုန်တဝ်း ထွာတို နုဲင်းနဝ်ꩻစဗွေႏ။ စွိုင်းထင်ႏဗာႏ သွဉ်တန်ꩻ နီသွံနီꩻတိုꩻတွင်ꩻကိုတဲ့ ခံႏစာꩻဗာႏ ရဲးလွဉ်။ မိဉ်ႏသေအတွိုင်ꩻ နဝ်ꩻစတဲ့ ရီဗွိုန် ကလိုꩻရီဒါႏ ဗွေႏဆရာႏတောႏဖုံႏ ဗွေႏသံဃာႏဖုံႏတဲ့ ဆေꩻကပ်ဗွိုန် ခံႏစာꩻလွဉ်ဗာႏ နဝ်ꩻစတဲ့ဗွေႏ။ ကထွာဒါႏ နီဗွေႏ သဟာသံဃာႏ အစွိုꩻတဲ့နဝ်ꩻ ကထွာဒါႏ နီဗွေႏတကာႏစွုမ်ႏစွိုꩻတဲ့နဝ်ꩻ အနာဂတ်တာႏ ကယွော်ငါဒါႏ နီသွဉ်းသီး ပအိုဝ်ႏစွိုးခွိုꩻ လိုꩻမျိုꩻတာႏတွမ်ႏ ဘာသာသာသနာႏတာႏ ကယွော်ငါဒါႏ ပုဂ္ဂိုလ်ႏအတာႏတဲ့နဝ်ꩻ နီဗွေႏ မိဉ်ႏဖေႏနွန်အာ မိဉ်ႏတမာꩻဖေႏနုဲင်းမုဲင်ဗွေႏ။ ခွေသွဉ်း မိဉ်ႏတမာꩻဖေႏတဲ့ မိဉ်ႏခွန်ဒါႏ နုဲင်းစွဉ်ထီဗွေသွဉ်တန်ꩻ နုဲင်းယိုနဝ်ꩻ ပီသဲင်ဗွောင်ချင်ဒါႏ ဗွေႏသံဃာႏသီးအတာႏတဲ့နဝ်ꩻ ကီထင်ဒါႏ ထဲင်းထဲင်းဒါႏ ဆရာႏတကာႏတာႏဖုံႏနဝ်ꩻ မိဉ်ႏခွန်သတင်ꩻနဝ်ꩻ လွဉ်သွဉ်ထင်ႏသွော့ဝင်ꩻအကျောင်ꩻ စွိုင်းထွူတဲ့ မိဉ်ႏထင်ႏဗာႏသွဉ်တန်ꩻယိုနဝ်ꩻ ကဖေႏဆပ်ဗာႏဒျာႏတွမ်ႏ မွူးနီꩻ ကီလလွဉ်ဒါႏ သွဉ်ခန်ꩻ ဖွသွဉ်ခန်ꩻ နဝ်ꩻ အသွုံꩻအဝ်ႏတဝ်းနဝ်ꩻ ဗွေႏစင်ꩻ အမခံႏဒျာႏ။ စွိုင်းထွူတဲ့ ကသွဉ်ထွူလဲဉ်းဒျာႏ ဗွေႏသံဃာႏတောႏ နုဲင်းယိုတဲ့ ဖေႏနေး ယင်ကဗွောင် သဲင်ဗွောင်နွောင်ꩻချာဒျာႏသွော့ စွုမ်ႏရပ်စွုမ်ႏရာႏနဝ်ꩻတဲ့ ဗွေႏစင်ꩻ အကော့မောင်ꩻဒျာႏ။ ခွေသွဉ်း ကရီဆွောက်လောက်ဒါႏ နီဗွေႏနဝ်ꩻ တပါဝင်ႏတဝ်း တမျိုꩻမျိုꩻ ကအဝ်ႏဒါႏနဝ်ꩻတွော့ꩻ နီဗွေႏ မိဉ်ႏဒေါ့ꩻဖေႏ အဆုဲင်ꩻသွတ်ꩻငဝ်းအနေႏ နီဗွေႏ မိဉ်ႏဒေါ့ꩻဖေႏနုဲင်းမုဲင်ဗွေႏ။ အဆုဲင်ꩻသွတ်ꩻ မိဉ်ႏဒေါ့ꩻဖေႏအနေႏတဲ့ ဒေါ့ꩻ ကထင်ႏလွဉ်ဗာႏ သွဉ်တန်ꩻယိုတဲ့ ကျုံႏခွဲဗာႏသွော့ဖုံႏတဲ့ ပျော်ငါ။ စွိုင်းထွူတဲ့ နီဗွေႏသီး ပျော်ငါ။ စွိုင်းထွူတဲ့ နီဗွေႏသီး ကဒါဒါႏ ပညာႏနဝ်ꩻ စွုမ်ႏ ဖေႏနေး ကထွာမွူးတဝ်းနမ်းတာႏ ကထွာတဲ့ စွိုးခွိုꩻဘာသာႏတာႏတဲ့ ဖေႏနေး ကသင်ဖန်ဖြေခနွောင်ꩻ စွုမ်ႏရပ်စွုမ်ႏရာႏအကျောင်ꩻ ဗွေႏစင်ꩻ အကော့မောင်ꩻဒျာႏ။ ရီလဝ်းဗျူဗာႏ ခွင်ꩻဗွေႏ ကဖေႏဗာႏနဝ်ꩻတဲ့ ခွေသွဉ်းဟဝ် သꩻဒေꩻ ကေꩻဇူꩻတင်ႏငါ။ ကဖေႏခွင်ꩻဗာႏနုဲင်းယိုတဲ့ ဗွေႏစင်ꩻ ခွန်ဟဝ် ကေꩻဇူꩻတင်ႏငါဗွေႏ။